ໝາຍສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄ່າອໍ. ວັນມື້ໃນກໍຕົກແມ່ນຢູ່ໃນວັນທີ 30 ເດືອນທັນວາ 11 ປີ 2025 ນີ້ແຫຼະ. ຂ່າວໄດ້ຢູ່ບໍ່ຕາງສາມຫົວຂໍ້ຂ່າວອັນດີສົນໃຈເສ ທີ່ມາຕ່າງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ TNLA ຫ້າມປິກຕາງເຂົ້າອອກວຽງເມືອງກຸດ ແລະ ເມືອງມິດ ເອົາໂຮມລວມປັນຕາຊຶກມານຄືນເຂົ້າເອົາທີ່ຢູ່. ຫົວຂໍ້ຂ່າວທີສອງ ຊຶກມານໂທຊຶກຫຼໍ່ຕຶກຕະປາງເຊົາ ຊຶກໃຕ້ SSPP SSA ໃນຈະວຽງຈອກມີເສ ສອງຝ່າຍໄດ້ເປັນປາງຕຶກກັນຫາເຮືອງ. ຫົວຂໍ້ຂ່າວທີສາມ ຊາຍໜຸ່ມວຽງລາຊຽວ ເຂົ້າເຮືອນເປືອນຍາມກາງຄືນ ຍາຕິມັດປ້ອທຸບ ປ້ວນແຮງແລເຖິງຕາຍໃນຄ່າອໍ. ອອນຕາງສຸດໃນເຮົາຄ່າ ອອນກັນກອດຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ TNLA ຫ້າມປິກຕາງເຂົ້າອອກວຽງເມືອງກຸດ ແລະ ວຽງເມືອງມິດ ເອົາໂຮມລວມປັນຕາຊຶກມານຄືນເຂົ້າເອົາທີ່ຢູ່ໃນຈອມກັນຄ່າ. ພ້ອງຊຶກມານທີ່ເຂົ້າປຸດຕຽນເອົາຄືນທີ່ຢູ່ ອັນຊຶກ TNLA ແລະ PDF ຖອຍຊຶກອອກແລ້ວນັ້ນ ແຕ່ເອົາເດືອນໂນເວັມບາ 28 ວັນກວ່າ ຊຶກ TNLA ຢູ່ພາຍນອກວຽງເສ ປິກອຶດໄວ້ເສັ້ນຕາງເຂົ້າອອກວຽງເມືອງກຸດ ແລະ ວຽງເມືອງມິດ ອຳປັນໃຜລັດຜ່ານອອກກວ່າມາໃນ ຄົນໃນພື້ນທີ່ກໍໜຶ່ງລັດນີ້ໜັງໃນ. ກ່ຽວກັບເລື່ອງໃນ ຄົນພື້ນທີ່ລັດນີ້ວ່າ ບໍ່ໄດ້ກໍ່ຕັ້ງເມືອງກຸດ ແລະ ເມືອງມິດແຕ່ກວ່າອຳໄດ້ແລ້ວຄ່າ. ຕາງເຂົ້າຕາງອອກທັງສອງຕາງ ຖືກປິກອຶດໄວ້ໝົດແລ້ວ. ອັນປິກໄວ້ໃນເປັນຊຶກປະລອງ TNLA ເຂົາກໍປິກອຶດໄວ້ແລ ມີຊຶກເຂົາກ້ວຍອັນມີສູນລັດຜ່ານມາໄດ້ໃນຄ່າອໍ. ຍາມຫົວຄ່ຳມື້ວານໃນ ມີຂ່າວມາວ່າຂອງເສຊຶກມານເຂົາໄດ້ລຸກໜອງຂຽວ ລັດເຂົ້າກວ່າເສັ້ນຕາງໜອງຂຽວເມືອງກຸດເສ ເຂົ້າກວ່າຈຸວຽງເມືອງກຸດນີ້ແຫຼະ. ຈຸມຊຶກຕາງຈອມເຊີເສັ້ນຕາງນັ້ນ ມີຊຶກ TNLA ໄດ້ເພີ່ມແຮງຊຶກໄວ້ຕາງນຳເສ ປະເອົາໂຮມລວມປັນຊຶກມານໄວ້ຢູ່ໃນຄ່າອໍ. ຕັບຊຶກລຸກຟື້ນ PDF ເຂົາເຈີອັນປັກເສົາໄວ້ທີ່ໃນວຽງເມືອງກຸດ ແລະ ວຽງເມືອງມິດນັ້ນແຕ່ ຕັ້ງແຕ່ໃນວັນທີ 27 ເດືອນໂນເວັມບານັ້ນມາ ໄດ້ຖອຍຊຶກອອກປັນຕາງໝົດ ຈອມໜັງ TNLA ຕົກຍ້ອນຮົບຫນີໄວ້ນັ້ນເສ ອຳຈ້າງມີສູນຄືນເຂົ້າປັກເສົາໃນວຽງແລ້ວໃນ ແລະ ຮູ້ຈອມແດງຂ່າວໃນພື້ນທີ່ລັດນີ້ໜັງໃນ. ດຽວເມື່ອໃນວັນທີ 29 ເດືອນອອກໂທບານັ້ນມາ ຍ້ອນເຂດເຂົາຢູ່ເກກາງຂັບຂຶງປັນເສຂອງເສຊຶກມານ ແລະ ຕັບຊຶກ TNLA ຕົກລົງ ແລະ ຈະກຶດຕຶກກັນເສ ຕັບຊຶກ TNLA ກໍຈອມໜັງຊຶກມານຕົກຍ້ອນໄວ້ນັ້ນ ໄດ້ເຈີກັນວ່າເຕະຄືນເອົາວຽງເມືອງກຸດ ແລະ ວຽງເມືອງມິດ ອັນຊິມໄວ້ນັ້ນມອບອັບປັນຄືນໃນມືຂອງເສຊຶກມານກວ່າໃນຄ່າອໍ. ເມື່ອນັ້ນແຕ່ເຂົາໄດ້ຕຶກກັນຮາວໆແຮງໆຄ່າເນາະ. ກຳໃດກໍເປັນ TNLA ເຂົາກໍເອົາໂຮມລວມປັນຊຶກມານຕາໄດ້ເຂົ້າຄືນໃນວຽງເມືອງກຸດ ແລະ ວຽງເມືອງມິດໃນຄ່າ. ສືບສະແນວຂ່າວ ອອນກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ຊຶກມານໂທຊຶກຫຼໍ່ຕຶກຕະປາງເຊົາ ຊຶກໃຕ້ SSPP SSA ໃນຈະວຽງຈອກເມ ສອງຝ່າຍໄດ້ເປັນປາງຕຶກກັນຮາວແຮງໃນຈອມກັນຄ່າ. ເມື່ອໃນວັນທີ 29 ມື້ວານໃນ ຕັບຊຶກມານ ແຮນຊຶກເຂົາຫຼໍ່ຕຶກຕະປາງເຊົາ ປາຕີໝາຍສູງຈືນໃຕ້ ຕັບຊຶກຈືນໃຕ້ SSPP SSA ອັນປັກເສົາໄວ້ທີ່ຮິມວານປຸງໂວ ຈະວຽງຈອກເມ ຈຶ່ງໃຕ້ປອດຫ້ອງນັ້ນເສ ທັງສອງຝ່າຍໄດ້ເປັນປາງຕຶກກັນຮາວແຮງໄວ້ໃນຄ່າອໍ. ເມື່ອໃນວັນທີ 29 11 ເດືອນ 2025 ມື້ວານໃນ ໃນຍາມວາຍວັນ 1 ໂມງນັ້ນ ຄອມມິຊອນຊຶກມານຈັດຊຶກ ປຶດໜ້າຊຶກຫຼໍ່ຕຶກຕະປາງເຊົາ SSPP ອັນມີໄວ້ໃນເຖື່ອນຮິມວານປຸງໂວ ຈະວຽງຈອກເມນັ້ນເສ ເຮັດໃຫ້ທັງສອງຝ່າຍໄດ້ເປັນປາງຕຶກກັນຮາວແຮງໄວ້ໃນ ຄົນຈອກເມລັດນີ້ໜັງໃນ. ຄົນພື້ນທີ່ຈະວຽງຈອກເມກໍໜຶ່ງລັດນີ້ວ່າ ເປັນມື້ໃນຍາມວາຍວັນໃນ ມີງາຕັບຊຶກມານໂທເຂົ້າມາຕາງປຸງໂວເສແລ້ວ ຢູ່ອຳຕັນຫຶງສັງໃນກໍໄດ້ຍິນສຽງກ້ອງປານນັ້ນກຳດຽວແລ້ວຄ່າ. ກຳພ້ອມວ່າຕັບຊຶກມານເຂົາເຂົ້າຜິວອອງທີ່ເຮັດການຊຸມຈາແຜນເຂ ອັນມີໄວ້ໃນເຖື່ອນຕາງຖອງເທັກນັ້ນໃນຄ່າວ່າ ມື້ວັນກ່ອນໜ້ານັ້ນແຕ່ ຕັບຊຶກມານລຸກຕາງລອກຈອກຂຶ້ນມາຄ່າອໍວ່າໃນ. ກ່ຽວກັບເລື່ອງປາງຕຶກອັນເປັນໃນປຸງໂວ ຈະວຽງຈອກເມໃນ ຢູ່ທີ່ຫ້ອງການຂ່າວ SSPP Info ອອກໄວ້ວ່າ ຍ້ອນງາຊຶກຄອມມິຊອນຊຶກມານ ເອົາເອນແຮງຊຶກປາກປາຍໃນ ໂທເຂົ້າຊອກເດົາໃນເຖື່ອນ ເຈີຮິມວານປຸງໂວ ອັນມີຕະປາງເຊົາ SSPP ປັກເສົາໄວ້ນັ້ນແລ ເຮັດໃຫ້ສອງຝ່າຍເປັນປາງຕຶກກັນຮາວແຮງຕໍ່ເຖິງວາຍວັນ 3 ໂມງປາຍວ່າໃນຄ່າອໍ. ໃນຂໍ້ປືນເຜົານັ້ນສືບລາດແທງວ່າ ໃນປາງຕຶກນັ້ນ ຄອມມິຊອນຊຶກມານເຂົາ ເອົາງາຊຶກເຂົາເຂົ້າຫຼໍ່ຕຶກຕາງໜ້າລິນເສອຳກາ ໃຊ້ຕຶກຕະໂດນມິນປ່ອຍໝາກຕຶກປາແທງໃນແລ້ວ. ກ່ຽວເລື່ອງລູກຕາຍບາດເຈັບໃນປາງຕຶກໃນແຕ່ ຢູ່ທີ່ສື່ຂ່າວກໍອຳໄປຮູ້ຈ້ອມແລ ຢູ່ທີ່ຫ້ອງການຂ່າວ SSPP ປືນອອກໄວ້ນັ້ນກໍອຳລາດນີ້ປະເງົາລາຍມັນໄວ້ສັງໃນຄ່າອໍ. ເມື່ອໃນວັນທີ 24 ເດືອນໂນເວັມບາ ແລະ ວັນທີ 26 ເດືອນໂນເວັມບານັ້ນກໍ ຕັບຊຶກມານເຂົ້າຜິວແປດຊຸມເຂຈາແຜນ ອັນຕັ້ງເຮັດການໄວ້ຢູ່ທີ່ຮິມວານໜອງເຕົ້າ ກອງໄຮແລ ວານຈອງ ເຊວຽງເມືອງໜອງນັ້ນເສ ຕິງຍັບແລຈຸມຈາແຜນ 34 ກໍ ໃນນັ້ນເປັນຄົນເມືອງມານແປດກໍ ແລ ຊາວເຂ 26 ກໍ ເສອຳກາ ຊຶມໄດ້ປະຕັງກອງ ແລ ເຄື່ອງໂຄອັນກ່ຽວຂ້ອງຕັ້ງນຳໃນ ຂ່າວຕັບຊຶກມານເຂົາອອກໄວ້ດັ່ງໃນ. ເມື່ອໂນເວັມບາ 3 ວັນນັ້ນກໍຢູ່ທີ່ກົວກຳການເງົາງຸນ SSPP ອອກຂໍ້ຊີ້ສັ່ງໃຫ້ຄົນຊຶກ ກູ່ຈັນເຂົາໃນໜ້າດິນ SSPP ກຸມກຳໄວ້ກູ່ຕິຕິເຊີນັ້ນ ຢ່າໄປເຮັດລອງກ່ຽວຂ້ອງຈຸມຈາແຜນໃດເສ ປັນພາງວ່າ ສັງວ່າຮັບເອົາໄວ້ຈຸ້ມຈາແຟນໃນ ເຕຖືກປົດແປດໃນຄາວຕາງ 7 ວັນ ວ່າໃນຄະອໍ. ອໍ ຄະ ຕອນຕາຂ່າວງາວສອງຫົວຂໍ້ຂ່າວໃນກໍຂ່າວໄດ້ປຶງອີງເອົາມາຕີເງົາແລງຫຸ່ນໃໝ່ເຂົາແຕ້ມຕາງໄວ້ມີໜັງໃນຄະອໍ. ສືບສະເໜີຂ່າວອັນກັນກອດຖອມໂຕຍຫົວຂໍ້ຂ່າວທີສາມແຕ້ມຕາງໄວ້ວ່າ ຊາຍຄົນໜຸ່ມວຽງລາຊຽວເຂົ້າເຮືອນເປື້ອນຍາມກາງຄືນ ຍາຕີມັດປອດທຸບປົນແຮງເຖິງຕາຍໃນຈອມກັນຄາ. ຄົນຊາຍຄົນໜຶ່ງທີ່ວຽງລາຊຽວຈຶ່ງໄດ້ປອດຫ້ອງຍາມໝັບເນວ່າ ຄົນລັກໃນເສ ຍາຕີຍອບປອດທຸບເຖິງທີ່ລູກຕາຍ ວ່າໃນຄະອໍ. ຄົນຊາຍອັນລູກຕາຍກວ່ານັ້ນເປັນຊາຍອາຍຸເລັກອາຍຸ 30 ປີ ໃນວັນທີ 15 11 ເດືອນ 2025 ຍາມກາງນານ 2 ໂມງ ມັນຊາຍເຂົ້າກວ່າໃນເຮືອນຫຼັງໜຶ່ງອັນມີໃນປອກ 12 ວຽງລາຊຽວໃນເຍົາ. ກາງເກນໃນປອກແລະຄົນໃນປອກວ່າຜູ້ລັກໃນເສໂຮມກັນຕີຍອບ ເຍົາຊິເອົາກວ່າປອດທຸບຄຸມຂັງໄວ້ເສ ເຖິງມາໃນວັນທີ 21 11 ເດືອນ 2025 ເພື່ອຄົນເຮືອນມັນຮູ້ວ່າມັນຕາຍແລ້ວໃນນັ້ນ ໂຕຕາຍມັນບໍ່ອຳມີແລ້ວ ວ່າໃນຄະອໍ. ຄົນເມືອງລາຊຽວຄົນໜຶ່ງລາດຕີຜູ້ຕວຍຮອກວ່າ ພອງຄົນບ້ານອ່ອນກັນຕີຍອບຊາຍອາຍຸເລັກນັ້ນ ໃນມືມັນກໍອຳມີໂຄຂອງສັງ ກ້ວຍກາເຂົາເອົາມັນກວ່າຂັງໄວ້ທີ່ທຳມະຍົງໃນປອກ 12 ເພື່ອຄົນເຮືອນມັນຫາມັນອຳຫັນເສກວ່າເຖິງປະດິກວັນທີ 21 ນັ້ນເຍົາ ຈັ່ງຮູ້ວ່າມັນບໍ່ຕາຍແລ້ວ ໂຕຕາຍມັນບໍ່ອຳມີແລ້ວວ່າ ຄົນບ້ານລາດວ່າມັນບໍ່ຕາຍ ເຊິ່ງເມື່ອໃນວັນທີ 18 11 ເດືອນ 2025 ປຸ້ນເຍົາໃນຄະອໍ. ແລບມັນຊາຍໃນເຕບາດເຈັບແຮງ ພາຍໜຶ່ງໃນເມືອງໃຕ້ຊ້ຳ ຟິງຟ້າກັດເຫຼືອແຮງ ແລະ ມັນຊາຍຕາຍກວ່າຫືໃນ ຄົນອັນຮູ້ຈັກມັນໃນພື້ນທີ່ກໍໜຶ່ງລາດໜັງໃນ. ຄົນຊາຍໃນພື້ນທີ່ກໍໜຶ່ງລາດທີ່ຜູ້ຕວຍຮອກວ່າ ເຈົ້າເຮືອນອັນມັນເຂົ້ານັ້ນກໍລາດຢູ່ວ່າ ໂຄທີ່ເຮືອນມັນອຳຫາຍສັງ ເຂົາຕີຍອບເອົາກວ່າຄຸມຂັງໄວ້ 2 ວັນ 2 ຄືນໃນ ອຳປັນກິນເຂົ້າ ອຳລ້ຽງນ້ຳສັງ ຖອດໂຄເສເອົາເຈິກມັດຕີນ ຫ້ອຍໄວ້ເໜືອຕົ້ນໄມ້ເຍົາ ປອດທຸບພາຍໜ້າຄົນຕ່າງນຳ ເບິ່ງລົງມັນເຂົາເຄີຍເຮັດໜີຄົນເມືອງວ່າ ເຂົາເຮັດໄລໃນ ເຄີຍຫຼອກເງືອດໜີຄົນເມືອງ. ຄົນອັນລູກຕາຍກວ່ານັ້ນກໍ ເຂົາເຕວົນວ່າອຳຮູ້ສັງ ອຳເຮັດໄລສັງໃນແລ ເຂົາເຮັດກວ່າ ວ່າໃນຄະອໍ. ພາຍຫຼັງຊາຍອາຍຸເລັກລູກຕາຍກວ່ານັ້ນ ອຳປອງຂ່າວຄົນເຮືອນສັງເສກວ່າເຜົາປຽດໃນເຍົາ. ນາງຍິງຄົນພື້ນທີ່ກໍໜຶ່ງລາດທີ່ຜູ້ຕວຍຮອກວ່າ ພອງເມມັນກວ່າຖາມໃນ ເຂົາລາດວ່າເອົາອາປັນ MNDAA ເຍົາໃນ ສືບພົງຈູເກົາກ້າງເຂົາຊ້ຳ ເຂົາອຳປະແລຮັບໄວ້ລອງໃນໃນແລ ເພື່ອກວ່າປຶດເລື່ອງເຍົາ ຈັ່ງຮູ້ວ່າມັນຕາຍ. ກ້ວຍກາເປັນເຊິ່ງຫືກໍເຍົາ ໝອກລອງລັກໄວ້ແຕ່ ອຳກຶງດີປອດທຸບເຖິງຕາຍເຊິ່ງໃນ ຕາຍເຍົາກໍອຳປອງຂ່າວປັນຄົນທີ່ເຮືອນສັງແທງໃນເຍົາ. ຊາຍອາຍຸເລັກໃນເປັນຄົນເຮັດການຫາເຊົ້າກິນຄ່ຳ ເປັນພໍ່ເຈົ້າເຮືອນອັນມີລູກອ່ອນກໍເລັກກໍໜຶ່ງເຍົາ ອຳຍາມມີລອງລັກໂຈນໂຄຂອງແລ ອຳຍາມມີບັນຫາກັນຕ່າງຄົນໃນປອກສັງ ອຳປັນຄາຍາມໄລແລ ໃນວັນທີ 25 11 ເດືອນ 2025 ນັ້ນ ໄລກວ່າປິກອຳມູໄວ້ຄືນເຍົາໃນຄະອໍ. ກ້ວຍກາເຖິງມາເມື່ອໃນວັນທີ 27 28 ໃນ ຄົນຫົກເຈັດກໍອັນຕີຍອບປອດທຸບຊາຍອາຍຸເລັກນັ້ນ ເອົາເງິນ 250 ແສນປຽເສ ກວ່າຍອມນ້ອມຕີເມນາງມັນຄືນຢູ່ ໄດ້ຍິນໜັງໃນ. ຍາມຫຼຽວໃນວຽງລາຊຽວໃນ ພາຍຊຶກມານເຂົາກຸມກຳໄວ້ຄືນເສຕາ ກ່ຽວເລື່ອງລອງຜູ້ລັກຈັກໂຄເຈີໃນ ເຂົາໄປຈັດການປັນສັງໄລເຕໆ ສັງຕີຍອບກວ່າກໍເຂົາໄດ້ຂັງໄວ້ຊົ່ວຄາວເສ ປ່ອຍປັນຄືນ ຄົນພື້ນທີ່ລາດແທງໜັງໃນ. ເຊິ່ງຫືກໍເຍົາ ໄດ້ຫັນວ່າບ້ານເມືອງເຮົາໃນປັກເບີງຊື່ເມືອງ ອຳສຸມງຳເໜືອຄົນເມືອງເສອີດເຍົາໃນ ມັນຊາຍລາດແທງໜັງໃນ. ເສວຽງລາຊຽວໃນທັງໝົດມີຢູ່ 12 ປອກ ແລະ 70 ເອີງ ຫົວນັບຄົນຢູ່ເຊົາມີ 3 ແສນປາຍ. ພາຍຊຶກມານກຸມກຳໄວ້ໃນວຽງ 12 ປອກ ຊຶກເກົາກ້າງກຸມກຳໄວ້ພາຍນອກວຽງຕາ 70 ເອີງເສ ຕຶກຈັນເຂົ້າໄວ້ປະໃນເສວຽງແສນຫວີຕ່າງເສັງໃນຄະອໍ. ສັງເຈີວ່າເຈົ້າເກົ່າມີລອງໂລຫິບແນດເຊິ່ງຫືກໍເຍົາ ອຳທຸກລີກວ່າເຂົ້າເຮືອນເບິ່ນກາງຄ່ຳກາງຄືນຄະເນາະ. ເຮືອນອັນເຮົາຄາເຕກວ່າເຂົ້ານັ້ນ ເຮົາຮູ້ຈັກກໍລີ ອຳຮູ້ຈັກກໍຂະເຍົາ ເຮົາຄາທຸກລີປະເຮີພາປາງເມືອງລຽງເສໃນຄະເນາະ. ກ້ວຍກະວ່າໂຄຂອງເຈົ້າເຮືອນແຕ່ອຳໄລຫາຍສັງໃນຄະ. ອອກຂ່າວຕອນດາຂ່າວງາວຫົວໃນກໍຂ່າວໄດ້ປຶງອີງເອົາມາຕີ ຊຸມຂ່າວຜູ້ຕວຍຮອກເຂົາແຕ້ມຕາງໄວ້ມີໜັງໃນຄະອໍ. ຕື່ນສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈີນເປັນຜູ້ແຕ້ມຂ່າວແລ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄະອໍ. ມາສູງທັງເສັງຄະ.